རྒྱང་མཐོང་ཁང་གཟིགས་མཁན་ནི་མི་མང་ལྷན་རྒྱས་ཀུན་ལ་ཇུ་ལེ། དེ་རིང་ང་ཞའི་སྒྲིག་རིམ་མི་ནང་མགྲོན་པོ་རྩ་ཅན་ཅིག་སྐྱོད་ཞུས་ཏེ་ཡོད། ཁོང་ངི་མཚན་ཨིན་ནོག་ལེ་ཌོག་ཊར་སྐལ་བཟང་རྡོ་རྗེ་ཅེར་མེན་ BDC ལེ། ཇུ་ལེ་ཀ་ལེ། ཇུ་ལེ་ཇུ་ལེ། དེ་ནེ་ང་ཞའི་སྒྲིག་རིམ་མི་ནང་སྐྱོད་ཅེས་ལ་མ་ཐུགས་རྗེ་ཆེ། དེ་ནེ་ཀ་ལེ་དེ་རིང་ང་ཏི་པན་ཅ་ཡི་ཏི་ར་ཅིག་ག་དྲི་བ་དྲིས་ལན་ཅིག་ཧ་ལ་ལེ་འོ་ཟུག་ཞིག་མཛད་དེ་ཀ་བོ་ཁེ་ཏེ་ན་ང་ཏི་མི་མང་ཀུན་ལ་མ་པ་ཏ་ཡོང་དགོས་ཤེས་པོ་མ་ཁག་ཅན་ཅིག་གཟིགས་འདུག་ཧ་ལ་ཀ་ལེ། དེ་ནེ་གོ་མེ་ང་ཏི་ཟུག་པོ་དྲི་བ་བོ་ཁེ་ཏེ་ན་ཀ་ལེ་པན་ཅ་ཡི་ཏི་རཱཇ་པོ་ཁེ་ཏེ་ན་ལེ་ན་ཀོག་ཤི་ལས་མཛད་ད་ནོག་ཧ་ལ་ལེ། དེ་ཀོག་ཤི་ནོ་མི་མང་ཅིག་གསལ་པོ་ཅོས་ཏེ་མོལ་ལ་མཛད་ན་ཀ་ལེ། ཇུ་ལེ་རིག་འཛིན་ལེ། དེ་ཚང་མའི་སང་ལ་རྒྱང་མཐོང་ཁང་དང་ཉེ་རང་དང་དེ་ནེ་ཨི་ཀ་ལས་བྱེད་པ་ཚང་མ་ལ་ཐུགས་རྗེ་ཆེ་དང་བཀའ་དྲིན་ཆེ་ཞུ་ཡིན། དེ་ནེ་ཉེ་རང་བརྒྱུད་དེ་དེང་ལ་དྭགས་སི་མི་མང་ལ་མཇལ་ཅེས་སི་དེ་ནེ་ཡང་དུས་སྐབས་ཅིག་སལ་ཏེ་ཡོང་ཐུགས་རྗེ་ཆེ་ཞུ་ཡིན། དེ་བདེན་པ་ལ་པན་ཅ་ཡི་ཏི་རཱཇ་པོ་མ་ཁག་ཅན་མ་ནེ་ང་ཏང་ཁག་ཅན་ང་ཏང་གཞུང་གི་ང་ཏང་རྒྱ་གར་ན་ཡོད་དེ་ནོག། ཨི་པན་ཅ་ཡི་ཏི་རཱཇ་པོ་ང་ཏང་ང་ལ་ང་ཏང་ལ་དྭགས་སི་ནང་ཡོད་ཀྱག་མེད་ཀྱག་ཟེར་ན་ང་ལ་ང་ཏང་རང་དབང་ཐོབ་པའི་སང་ང་ལ་ང་ཏང་རྒྱ་གར་ན་ཡོད་ཀྱག་མེད་ཀྱག་ཟེར་ན་རྒྱ་གར་ན་ཡོད་དེ་ནོག་ཡ་ལེ། ང་ལ་རང་དབང་ཐོབ་པའི་སང་ང་ལ་ཡོད་དེ་ནོག། ཡང་རང་དབང་ཐོབ་ཅེས་སྟིང་ནང་དོ་ང་ཏང་མཉམ་པོ་མཉམ་པོ་ང་ཏང་ཁྲིད་དེ་འགྲུལ་ཏེ་ནོག་ལེ། རང་དབང་ཐོབ་པའི་སང་ང་ལ་ང་ཏང་ཡུལ་ང་ཏང་བི་ཧར་རི་ནང་ཀོ་ཡོད་དེ་ནོག་ཡ་ལེ། བི་ཧར་རི་ནང་ཀོ་ཡོད་དེ་སྟིང་ནེ་དེ་ནེ་ང་ཏང་ཨིན་ཇི་ཀ་ནེ་རང་དབང་ཐོབ་སྟེ་སྟིང་ནེ་དེ་ནེ་ཡུལ་ང་ཏང་ Directive Principle of State Policy གི་དེ་ཡུལ་ང་ཏང་ཧྲུལ་ཡིན་ཧྲུལ་ཡིན་ཡོད་དེ་ནོག་ཡ་ལེ། དེ་ནེ་ཀུ་ལེ་ཀུ་ལེ་ཡུལ་སྟིང་ནེ་སྤྱི་ལོ་ 1957 ཅིག་ནང་ཀོ་དེ་ནེ་བལ་ཝན་རའི་མེ་ཏེ་ཀ་མི་ཊི་བཙུགས་ཏེ་དེ་ནེ་ཡུལ་ད་རུང་རྩ་ཅན་ཅོ་དགོས་སོག་ཟེར་ཏེ་དེ་ཀ་ཀ་མི་ཊི་བཙུགས་ཀྱག་ལེ། དེ་ནེ་ཀུ་ལེ་ཀུ་ལེ་ང་ཏང་ཡར་རྒྱས་དེ་ནེ་ག་མུལ་ཡར་རྒྱས་པོ་ང་ཏང་མ་མ་འགྲུལ་ཡིན་ཅིག། དེ་ནེ་ང་ཏང་ཡུལ་ར་ཇི་སི་ཐན་ནི་ནང་ཀོ་ཡུལ་མ་རྩ་ཅན་ན་མཉམ་པོ་འགྲུལ་ཀྱག། ན་གོར་ཟེར་སའི་ཌིས་ཊིག་གི་ནང་ནེ་དེ་ནེ་དེ་རྒྱ་ལ་འགྲུལ་ལ་ཐོང་སྟེ་སོང་སྟེ་ཀུ་ལེ་ཀུ་ལེ་དེ་དེ་ནེ་ཨན་དྷ་པར་དེཤ་ཡང་ཡུལ་ཁྱོངས་ཏེ་ནོག་ལེ། དེ་སྟིང་ནེ་ད་སྟིང་ནེ་ཡུལ་ཚང་མའི་ནང་ཀོ་ཡུལ་པན་ཅ་ཡི་ཏི་རཱཇ་སིས་ཊམ་པོ་འགྲུལ་ཏེ་ནོག་ལེ། པན་ཅ་ཡི་ཏི་རཱཇ་སིས་ཊམ་པོ་ང་ལ་ང་ཏང་ Directive Principle of State Policy ཙོགས་ཧྲུལ་བཏང་སྤ་དང་ཀ་ཟུག་ང་ཏང་ཕྲུ་གུ་ལོ་ 7 ནེ་བཏང་སྟེ་ལོ་ 17 ཚུགས་པ་ང་ཏང་ཁོ་ཡོན་ཏན་ཐོབ་དགོས་ཟེར་འཇོ་མི་ར་ལེ། འོ་ན་ཙོགས་ལ་པན་ཅ་ཡི་ཏི་རཱཇ་པོ་ང་ལ་དེ་ན་ཟོ་འགྲུལ་ཡིན་ནོག། སྟིང་ནེ་དེ་ནེ་དེ་ང་ཏང་རྒྱ་གར་རི་རྩ་ཁྲིམས་སི་ནང་ཀོ་དེ་ན་འགྱུར་བ་ཁྱོངས་སེ་སྟིང་ནེ་དེ་ནེ་སྤྱི་ལོ་ 1992 སི་ནང་ཀོ་འགྱུར་བ་གཉིས་ཁྱོངས་ཚར་ཀྱག་ཡ་ལེ། 73 ནང་དེ་ནེ་ 74 བོ། དེ་ནེ་ 73 བོ་ཁེ་ཏེ་ནང་དེ་ནེ་པན་ཅ་ཡི་ཏི་རཱཇ་གམ་ཡུལ་ཡར་རྒྱས་སི་འཆར་གཞི་ཕི་ང་ཏང་གཞུང་ཅིག་ལྡན་ཏེ་ནོག། ཀ་བོ་ཁག་པོ་གསུམ་མི་ནང་འགྲུལ་ལ་ནོག་ཡ་ལེ། གམ་ཡུལ་ཡར་རྒྱས་སི་ནང་ཀོ་དེ་ནེ་ང་ཏང་ཡུལ་ལི་ནང་ཀོ་ཧལ་ཀ་པན་ཅ་ཡད། དེ་ནེ་བི་ལོག་ནང་ཀོ་བི་ལོག་པན་ཅ་ཡད། དེ་ནེ་ང་ཏང་དེ་ནེ་ལེ་རྫོང་སི་ཀ་ང་ཏང་དེ་ནེ་ཌིས་ཊིག་པན་ཅ་ཡད་ཙོགས་ཧྲུལ་ལ་ནོག་ལེ། དེ་ན་ཙོགས་འགྱུར་བ་ 74 བོ་ཁེ་ཏེ་ནང་མུ་ནི་སི་པལ་ཀ་མི་ཊི་ཕི་ནོག་ལེ། དེ་གཉིས་ཀ་དེ་ནེ་རྒྱ་གར་རི་དེ་ནེ་རྩ་ཁྲིམས་སི་ནང་ཀོ་བཅུག་སྟེ་དག་ས་ཡུལ་མ་རྩ་ཅན་ནང་པོ་རྒྱ་གར་གང་པོའི་ནང་ཡང་ད་གམ་ཡུལ་ཡར་རྒྱས་སི་ཡར་རྒྱས་པོ་ཚང་མ་པན་ཅ་ཡི་ཏི་རཱཇ་ནང་པན་ཅ་ཡི་ཏི་གོ་མེན་པོ་ཨི་ལེག་ཤན་བཏང་སྟེ་དེ་ནེ་ཀ་ཟུག་ག་ MP ཨི་ལེག་ཤན་ཆད་ཀ་ཟུག་ག་ང་ཏང་ MLA ཨི་ལེག་ཤན་ཆད་པའི་སྔུན་ལ་ང་ཏང་ UT ཐོབ་པའི་སང་སྔུན་ལ་དེ་ནེ་ཀ་ཟུག་ག་ང་ཏང་དག་ས་རང་སྐྱོང་ཚོགས་པའི་ང་ཏང་འདེམས་བསྐོ་ཆ་ནོག། འོ་ན་ཙོགས་ལ་དག་ས་རྒྱ་གར་གང་པོའི་ནང་ཡུལ་པན་ཅ་ཡི་ཏི་རཱཇ་པོ་འདེམས་བསྐོ་བཏང་སྟེ་མ་ནེ་འཆར་གཞི་ཅོ་ང་ཏང་འགྲུལ་ལེན་ཡོད་དེ་ནོག་ལེ། སྐྱོད་ཀ་ལེ། དེ་ནེ་དྲི་བ་གཉིས་པ་བོ་དྲིས་ན་ཧ་ལ་ཀ་ལེ། ང་ཏང་ཨིན་ན་ཁྱད་པོ་ཀོག་ཤིག་ཨིན་ནོག་ཀ་ལེ། མུ་ནི་སི་པལ་ནང་པན་ཅ་ཡད་དེ་གཞུང་ངི་ཁྱད་པོ་ཀོག་ཤིག་ཨིན་ནོག་ཀ་ལེ། དེ་མི་མང་ལ་ཅིག་ས། མུ་ནི་སི་པལ་བོ་ངས་ང་ལ་ཞུ་ཡིན་ས་མ་ནག་ཀ་བོ་ཁེ་ཏེ་ནང་མུ་ནི་སི་པལ་བོ་མ་ཁག་ཅན་ཅིག་ནོག་ལེ། མུ་ནི་སི་པལ་བོ་མང་ཆེ་དེ་རུ་ང་ལ་ཡར་རྒྱས་པོ་དེ་རུ་ཆ་ནོག། ཁྲོམ་སི་ནང་ཀོ་ང་ཏང་ཀ་རུ་ང་ཏང་ལས་ཁུངས་ཚང་མ་ཇ་ག་ཅིག་ཡོད་ད་ཅིག་ནང་དེ་ནང་ཀོ་ཕི་ལོག་ནེ་མི་ཡོངས་ད་དེ་ཀ་ཚོང་རིག་པ་མང་པོ་ཡོངས་དེ་ནེ་མ་དེ་ན་འགྱུར་བ་མང་པོ་ཡོང་བ་ཅིག་ནང་དེའོ་དེ་ན་མི་གྲངས་པོ་ 10000 ས་ཡོད་ད་ཅིག་ནང་དེའོ་ནོ་ཊི་ཕའིཌ་ཨེ་རི་ཡ་ཀ་མི་ཊི་གི་དེ་དེའོ་ཧྲུལ་ལ་ནོག་ལེ། ལེ་ཀིན་དེའོ་ཀུ་ལེ་ཀུ་ལེ་མི་གྲངས་པོ་མང་པོ་མང་པོ་ཆེན་ཅིག་དེའོ་མུ་ནི་སི་པལ་ཀ་མི་ཊི་ནང་ཀོ་འགྱུར་ར་ནོག་ཡ་ལེ། ཀའོ་ང་ཏང་རྩ་ཁྲིམས་སི་ནང་ཀོ་དག་ས་འགྱུར་བ་ 74 བོ་མུ་ནི་སི་པལ་ཀ་མི་ཊི་མུ་ནི་སི་པལ་ཀོན་སིལ་ནང་ཡང་མུ་ནི་སི་པལ་ཀོར་པོ་རེ་ཤན་ཟེར་ཏེ་དེ་ནང་སྣ་ཁ་གསུམ་ཡོད་ཀྱག་ལེ། དག་ས་ང་ཏང་ 10000 ས་མ་སོང་སྤ་དག་ས་ལེ་ནང་ཀོ་མུ་ནི་སི་པལ་ཀ་མི་ཊི་ཡོད་དེ་ནོག་ལེ། མུ་ནི་སི་པལ་ཀ་མི་ཊི་པོ་ལེ་ཁྲོམ་སི་ཁོ་རང་གཞུང་ཅིག་བཙུགས་དགོས་ས་ནོག། ཡང་དེ་བང་འདེམས་བསྐོ་བཏང་སྟེ་ལང་དགོས་ས་ནོག་ལེ། དག་ས་ང་ཏང་ཞུས་བཏང་ན་ང་ཏང་ལེ་ང་ཏང་གང་ལེས་ནེ་བཏང་སྟེ་ང་ཏང་ཡི་ཏེ་རེ་རོང་ཚུགས་པ་ཡང་གང་ལེས་ནེ་བཏང་སྟེ་ང་ཏང་ཧརཊ་ཕའུན་ཌེ་ཤན་ཧོས་པི་ཊལ་ཚུགས་པ་ཡང་གང་ལེས་ནེ་བཏང་སྟེ་ང་ཏང་ཡི་ཨེར་པོརཊ་ཚུགས་པ་མུ་ནི་སི་པལ་ཀ་མི་ཊི་ནང་ཀོ་མུ་ནི་སི་པལ་ལི་མིཊ་སི་ནང་ཀོ་ལ་ཤོ་ན་ལེ། དེ་ནང་ཀོ་ཁྲོམ་སི་ནང་ཀོ་ཅི་ཅི་འགྱུར་བ་ཆད་ཅི་ཅི་ང་ཏང་དགོས་ཤེས་འདུག། མི་གྲངས་མི་མང་ལ་ཡང་ཅི་ཅི་ནགས་ཐོང་འདུག། དེ་ཚང་མ་མུ་ནི་སི་པལ་ཀ་མི་ཊི་བརྒྱུད་དེ་དེ་ཧྲུལ་ལ་ནོག་ལེ། ཡང་དེ་ནང་ཀོ་ཝརཌ་མེམ་བར་བདམས་ས་ནོག་ལེ། ད་དེ་ན་ཙོགས་ལ་གམ་ཡུལ་ཡར་རྒྱས་སི་ནང་ཀོ་ང་ཏང་བབས་ས་ཅིག་ནང་དེ་ནེ་དེ་མུ་ནི་སི་པལ་ང་ཏང་ཕི་ལོག་ག་ལེབ་པ་ཅིག་ནང་དེ་ནང་ཀོ་དེ་ནེ་པན་ཅ་ཡད་ཧལ་ཀ་འགྲུབ་པ་ནོག། དེ་ནེ་པན་ཅ་ཡད་ཧལ་ཀའི་ནང་ཀོ་དེ་ནེ་གམ་ཡུལ་ཡར་རྒྱས་སི་འཆར་གཞི་བོ་ཅི་ཞིག་འདུག་ནང་དེ་ནེ་གྲམ་ས་བྷ་བརྒྱུད་དེ་འདུག་ན། དེ་གྲམ་ས་བྷའི་ནང་ཀོ་ཚང་མ་ས་དབང་ཆ་མ་མང་པོ་ཡོད་དེ་ནོག། དེ་ནེ་ང་ཏང་གམ་ཡུལ་ཡར་རྒྱས་སི་ནང་ཀོ་དེ་ནེ་ཡུལ་ལི་ནང་ཀོ་ག་ཅི་ཡོང་སྒོ་ཞིག་ཡོད་ནང་། དེ་ཡོང་སྒོ་བོ་ཚང་མ་དབང་ཆ་མ་ཆེན་མོ་ཡོད་དེ་ནོག། ཡོད་ཅེས་པོ་ང་ཏང་སྔན་ནེ་ཕར་ལ་ཨིའུ་ཏུས་ཏུས་སི་ཀ་འདེམས་བསྐོས་པོ་མི་ཆ་ཅེས་པའི་བཞག་སྟེ་མི་མང་ལ་མ་མང་པོ་ཞིག་རྒྱུས་མེད་ཀྱག། ཅི་ཞིག་དབང་ཆ་ཞིག་ཅི་ཞིག་ཐག་གཅོད་ཅིག་ནན་ན་སྒམ་ཡུལ་ལི་ནང་ཁུག་ག་པན་ཅ་ཡ་ཏི་རཱཇ་ནང་ཅིག་ཡང་གྲམ་ས་བྷ་བརྒྱུད་དེ་དེ་ནེ་དེ་ཀ་ཐག་གཅོད་ནན་ཏེ་ཅི་ཐག་གཅོད་ནན་ན་ཉན་ན་ནོག་ལེ། ཡར་རྒྱས་སི་འཆར་གཞི་སྐྱོད་ཀ་ལེ། དེ་ནེ་ང་ཏང་ཧ་ལ་ལེ་པན་ཅ་ཡ་ཏི་ཡར་རྒྱས་སི་ལས་གུན་ཀོག་ཞིག་ཧ་ལ་ལེ་ཀའོ་ཁེ་ཏེ་ན་ང་ཏི་ཨེག་རི་ཀལ་ཅར་ཟེར་ན་ང་ཏི་ཞིང་བད་པའི་ལས་ཧ་ལ་ལེ་ཀའོ་ང་ཏི་ཨེ་ཇུ་ཀེ་ཤན་ཟུག་མོལ་ན་ལེ། དེ་ནེ་ཀའོ་ང་ཏི་པུ་ར་ཟུག་ཞིག་ཐག་ཁེལ་པ་ཟུག་ཞིག་ཡར་རྒྱས་ཤིག་ཙོགས་ཤིག་པན་ཅ་ཡ་ཏི་ཕྱོགས་ནེ་ན་ལྟོས་ཀ་ཀོག་ཞིག་མོལ་ལེན་ཀ་ལེ་ཀོག་ཞིག་ཟུག། པན་ཅ་ཡ་ཏི་རཱཇ་པོ་ང་ཏང་དག་ས་ཀ་ཟུག་ཞིག་ང་ཏང་འགྲུལ་ལིན་ཡོད་དེ་ནོག་ལེ། དེ་ནང་ཁོ་ཅི་ཞིག་ཡར་རྒྱས་སི་འཆར་གཞི་ཞིག་ལྡིང་ན་དག་ས་ངས་ཀ་ཟུག་ཞིག་མོལ་ཀ་ཟུག་ཞིག་ངས་རང་ཞུས། སྒམ་ཡུལ་ཡར་རྒྱས་སི་ནང་ཁུག་ག་དེ་བོ་ང་ཏང་གྲམ་ས་བྷ་བརྒྱུད་དེ་ཐག་གཅོད་ནན་ན་ནོག་པ། དེ་ན་ཙོགས་ལ་ང་ཏང་ཞིང་བད་པ་ཡིན་འགྲོ་ཡང་རྒྱ་གར་གཞུང་ང་ཏང་སྐིམ་སོ་མ་སོ་མ་ལེབ་བར་འགྲོ། དེ་ཚང་མ་ང་ཏང་དག་ས་སོ་གཞུང་ཡུ་ཊི་སོ་གཞུང་བརྒྱུད་དེ་ང་ཏང་ཨི་ཀ་མི་གྲངས་ལ་བཀྲམ་མ་ནོག་ལེ། དེ་ན་ཙོགས་རང་སྐྱོང་ཚོགས་པ་བརྒྱུད་དེ་ང་ཏང་བཀྲམ་མ་ནོག་ལེ། དེ་ན་ཙོགས་ལ་བོ་ལོག་ཌི་ཝེ་ལོབ་མེན་ཊ་ཀའུན་སིལ་བརྒྱུད་དེ་ང་ཏང་བཀྲམ་ཉན་ཏེ་ནོག། ཡང་དེ་ན་ཙོགས་ལ་ང་ཏང་ཧལ་ཀ་པན་ཅ་ཡད་བརྒྱུད་དེ་ང་ཏང་དེ་མི་མང་ཚུགས་པ་འཕྲོད་བཅུག་གིན་ན་ནོག་ལེ། ད་དེ་ཚང་མ་འཕྲོད་ཅེས་ཕི་ཡ་དེ་བོ་འཆར་གཞི་ཞིག་ལྡིང་དགོས་ས་ནོག། དཔེར་ན་དག་ས་ངས་ཐུབ་ཅིག་ང་ཏང་པྲ་དྷན་མན་ཏྲི་ཇན་ཨ་རོ་གྱ་ཡོ་ཇ་ནའི་ང་ཏང་དེ་ན་ཞུས་བཏང་ན་དག་ས་ནང་ཚང་རེ་རེ་དག་ས་ང་ཏང་གོལ་ཌན་ཀར་ཅོ་ནོག་ལེ། ཧེལ་ཐ་ཨིན་ཤུ་རེནས་བཏང་ཅེ་ནོག་ལེ། ར་ཤན་ཀར་ཌི་ནང་ཁོ་མི་ཙམ་ཡོད་མི་གྲངས་ཙམ་ཡོད་ཡང་ཁོ་ཚང་མའི་ཨ་དྷར་ཀར་པོ་ལིང་ཅོས་ཏེ་དེ་ཚང་མ་ལ་ང་ཏང་དག་ས་ཡུ་ནི་ཝར་སལ་ཅོས་ཏེ་ཚང་མ་ཐོབ་དགོས་ཟེར་ནས་ཏེ་ལག་ཧྲང་ཧྲང་དེ་འཆར་གཞི་ལྡིང་ཅེས་སེ་དེ་ང་ཏང་བུད་ཚར་ཏེ་ནོག་ལེ། ལེ་ཀིན་དེ་ནང་ཁོའང་ད་དེ་བུད་ཅེས་སེ་འཆར་གཞི་ནང་ཁོ་ཡུལ་མང་པོའི་ནང་ཁོ་ཨིན་ཊར་ནེཊ་མེད་འགྲོ། ཡུལ་ནང་ཁོ་ཡུལ་ཁ་ཅིག་མ་ཐག་རིང་ཡར་འགྲོ། དེ་ཕི་ཡ་དག་ས་ངེས་ཐུབ་ང་ཏང་ཌི་སི་སྐུ་མདུན་ནང་ཨེ་ཌི་སི་སྐུ་མདུན་ནང་མཉམ་པོ་དག་ས་ང་ཡི་མི་ཊིང་ཅིག་ངེས་ཐུབ་ཅིག་སོང་སྟེ་པིན། ཀ་ནང་ཁུ་བ་ཙམ་ཅིག་ངེ་ནང་ཀོ་མོན་སར་བིས་སེན་ཊར་བརྒྱུད་དེ་ཁོ་ནས་ཡུ་བཀྲམ་ཅེས་སེ་འཆར་གཞི་ཅོ་ཡོད་དེ་ནོག་པ། 2011 སེན་སས་སི་ནང་ཁུ་བ་ང་ཏང་ཙམ་ཅིག་མི་གྲངས་ཡོད་ང་ལ་བི་པི་ཨེལ་མ་ནེ་ཐོབ་པ་མ་ནོག་པ། ད་དེ་བོ་ཚང་མ་བཏང་ཅེས་པའི་བཞག་སྟེ་2011ལིསྟ་ན་ཙམ་ཡོད་ཚང་མ་ཐོབ་ཅེ་ནོག་ལེ། དེ་ན་ཙོགས་2018ལིསྟ་པོ་དེ་བོ་གཟིགས་ན་དེ་ནང་ཁོ་ཡང་དེ་ནང་ཁོ་ཙམ་ཅིག་ལིསྟ་དེ་བོའང་ཐོབ་ཅེ་ནོག་ལེ། ད་མ་དྲན་མཁན་ཚང་མ་མ་ཐོབ་མཁན་ཚང་མ་དག་ས་སོ་གཞུང་དག་ས་ང་ཏང་ཡུ་ཊི་སོ་གཞུང་ང་ཏང་རྒྱ་གར་ལ་ཡི་གེ་བཀལ་ཏེ་ནོག་ང་ཡ། ད་མ་དྲན་མཁན་ཚང་མ་དེ་ནང་ཁོ་བཅུག་ཅེས་སེ་འཆར་གཞི་ཡང་ལྡིང་སྟེ་དེ་ཚང་མ་འཆར་གཞི་བོ་ལོག་ཌི་ཝེ་ལོབ་མེན་ཊ་ཀའུན་སིལ་བརྒྱུད་དེའང་ཅོ་ནོག། པན་ཅ་ཡད་ཧལ་ཀ་བརྒྱུད་དེའང་ཅོ་ནོག། ད་ཟི་ལ་པ་རི་ཤད་པོ་ཁྱེར་ཏེ་ན་ང་ཏང་རང་སྐྱོང་ཚོགས་པ་ནོག་ལེ། དེ་བོ་རང་སྐྱོང་ཚོགས་པ་ཨ་ཀ་རང་སྐྱོང་ཚོགས་པའི་ང་ཏང་ལེ་ཁྲོམ་སེ་ལེ་རྫོང་སེ་པུ་ར་ཐག་གཅོད་པོ་རང་སྐྱོང་ཚོགས་པའི་ནང་ཅོ་ནོག། དེ་འཆར་གཞི་ཡོད་ནི་ཀ་ཡ་ལེ། དེ་ནེ་འཆར་གཞི་མ་མང་པོ་ཞིག་ཧ་ལ་ལེ་རག་ངེ་རང་ཌི་པཱརޓ་མེནཊ་ནི་ཕྱོགས་ནེ་ཧ་ལ་ཀ་ལེ། དེ་ནེ་ཡང་དྲི་བ་ཡང་ཟུག་པོ་དྲིས་ན་ཧ་ལ་ཀ་ལེ། དག་ས་ང་ཏང་རང་སྐྱོང་ཚོགས་པ་ནང་པན་ཅ་ཡད་དི་ཟུག་གུན་འབྲེལ་གུན་ཀོག་ཤིག་ནོག་ཀ་ལེ། ཡིན་ངེ་རང་དྲི་བ་མ་ལྡེ་མིག་དྲིས་ས་རིག་འཛིན་ལེ། ང་ཏང་ཚང་མ་རྒྱུས་སེ་ནོག། ང་ཏང་རྒྱ་གར་མ་རང་དབང་ཐོབ་སྟེ་སྟིང་ནེ་དེ་ནེ་ལ་དྭགས་པ་ཚང་མས་ང་ཡ་དེ་ནེ་སོ་གཞུང་ཚད་དགོས་ཟེར་ང་ཏང་ཡུ་ནི་ཡན་ཊེ་རི་ཊོ་རི་དགོས་ས་ཟེར་ཏེ་ང་ཏང་བརྩོན་འགྲུས་མ་མང་པོ་བད་ཡ་ལེ། མ་དེ་བརྩོན་འགྲུས་པོ་མང་པོ་ཆ་ཟ་ན་དེ་གཞུང་ང་གི་དེ་དུས་སི་ཀ་རྒྱ་གར་གཞུང་ཡོད་མཁན་མིན་དེ་ཟ་ན་དེ་མོལ་ཏེ་ནོག་ཁོ་ནེ་ང་ཡ་དག་ས་ཡུ་ཊི་ང་ཡ་བཏང་ངན་ཅེ་མ་ཉེ་རང་ངོ་ནེ་ཧིལ་ཀའུན་སིལ་བོ་ནམས་ང་ཏང་རང་སྐྱོང་ཚོགས་པའི་ནམས་དེ་བ་ང་ཏང་ཡུ་ཊི་ཆུན་ཙོགས་ཤིག་ཡིན། སྟིང་ནེ་ང་ཡ་བརྟག་དཔྱད་བཏང་ཡིན་བསམ་སྟེ་དེ་བོ་རང་སྐྱོང་ཚོགས་པའི་ཚོགས་སེ་ང་ཏང་ཌིས་ཊིག་གི་ང་ཏང་ལེ་རྫོང་སི་ཀ་ང་ཏང་གཞུང་ཅིག་ལ་ཁོ་ནེ་ལངས་ཏེ་ནོག་ལེ། ད་དེ་ཟེར་གཞུང་བོ་ལངས་ཟ་ན་དེ་བོ་ཌིས་ཊིག་གི་ཡིན་ཅེས་པའི་བཞག་སྟེ་པན་ཅ་ཡ་ཏི་རཱཇ་ནང་ཁོ་ག་ཟུག་ངས་ང་ལ་ཞུས་ཐྲི་ཊ་ཡར་སིས་ཊམ་ནང་ཁུ་ག་སྒམ་ཡུལ་ཡར་རྒྱས་ཟེར་ན་ཧལ་ཀ་པན་ཅ་ཡད་བློག་པན་ཅ་ཡད་ནང་ཟི་ལ་པ་རི་ཤད་ཡོང་ཅེ་ནོག་ལེ། ཟི་ལ་པ་རི་ཤད་པོ་ཌིས་ཊིག་ལེ་ཝེལ་གང་ད་རང་སྐྱོང་ཚོགས་པ་དག་ས་ཌིས་ཊིག་གི་སེ་ཊབ་སོ་ཅེས་པའི་བཞག་སྟེ་རང་སྐྱོང་ཚོགས་པའི་སྡེ་དཔོན་བང་དེ་ནེ་ང་ཏང་ཟི་ལ་པ་རི་ཤད་དེ་ནེ་སྡེ་དཔོན་བང་ཁོ་རང་བཞུགས་ཏེ་ནོག་ལེ། དེ་ཕི་ཡ་དག་ས་བློག་ཌི་ཝེ་ལོབ་མེནཊ་ཀའུན་སིལ་ལི་ནང་ཁུ་ཅི་འཆར་གཞི་ཞིག་ལྡིང་ནང་ཡ་ལོ་གཅིག་ཁེ་ཀོ་རེ་ཅི་འཆར་གཞི་ཞིག་ལྡིང་ནང་དེ་བོ་ཐག་གཅོད་བཏང་ལ་དེ་བོ་ང་ཡ་ཨ་ཀ་རང་སྐྱོང་ཚོགས་པ་བཀལ་དགོས་ས་ནོག་ལེ། བྱས་ཙང་རང་སྐྱོང་ཚོགས་པ་བོ་དག་ས་ང་ཏང་ལེ་རྫོང་སེ་ང་ཏང་ཟི་ལ་པ་རི་ཤད་ཚོགས་པ་ཁོ་ནེ་བཞུགས་ཏེ་ནོག། ག་ཟུག་དང་ངེ་ཐུབ་ཅིག་ང་ཏང་ཇམ་མུ་ནང་ཁ་ཆུ་ལི་ནང་ཁུ་ག་ཌིས་ཊིག་ཌི་ཝེ་ལོབ་མེནཊ་ཀའུན་སིལ་ཨི་ལེག་ཤན་པོ་དེ་བོ་ཟི་ལ་པ་རི་ཤད་ཨི་ལེག་ཤན་སོང་སྟེ་ནོག་ལེ། དེ་བོ་ལེ་ཆ་ཅེས་མ་ནོག། བྱས་ཙང་རང་སྐྱོང་ཚོགས་པ་ལེ་རང་སྐྱོང་ཚོགས་པ་ཀར་གིལ་གཉིས་ཀའི་ནང་ཡོད་དེ་ནོག། དེ་ཕི་ཡ་ཌིས་ཊིག་པན་ཅ་ཡད་པོ་རང་སྐྱོང་ཚོགས་པ་ཁོ་རང་ཡིན་ནོག་ལེ། སྐྱོད་ཀ་ལེ། དེ་ནེ་ཡང་ཨི་ཟུག་དྲི་བ་ཅིག་ལྟོས་འདུག་པ་ཀ་ལེ། ང་ཏང་ཁེ་ཏེ་ནང་པན་ཅ་ཡད་པོ་ཁེ་ཏེ་ནང་ལེ་ན་མ་ལྡེ་མོ་ཞིག་ཡ་མ་འགྲུལ་ལ་ཙོགས་ཤིག་གཟིགས་འདུག་པ་ཧ་ལ་ཀ་ལེ། དེ་ཀ་ཀོག་ཤིག་མོལ་ལེན་ཀ་ལེ། པན་ཅ་ཡ་ཏི་རཱཇ་པོ་ལེ་གཅིག་པོ་མན་པ་ངེ་རང་ཡུ་མ་དྲི་བ་མ་ཚ་ཙན་མ་དྲི་ཡ་ཛད། ལེ་གཅིག་པོ་མན་པ་པན་ཅ་ཡ་ཏི་རཱཇ་པོ་ཇམ་མུ་ཁ་ཆུལ་ནང་ལ་དྭགས་ཚང་ཀའི་ནང་ཁུ་ཡི་ཐག་ཆོད་དེ་ང་ལ་མ་ནེ་མ་འགྲུལ་ལ་ནོག་ངེ་རང་ཏན་ཏན་ལ་ཅི་ཡ་ཞུ་ན་རྒྱ་གར་རི་རྩ་ཁྲིམས་སི་ནང་ཁུ་ག་ཨར་ཊི་ཀལ་370ཡོད་ཅེས་པའི་བཞག་སྟེ་ཀ་བོ་དག་ས་ངེ་ཐུབ་ཡི་རྒྱ་གར་གཞུང་ངི་ང་ཏང་ན་རེན་དྲ་མོ་དི་སྐུ་མདུན་ནེ་དེ་བོ་ཐེན་ན་ཛད། ཨར་ཊི་ཀལ་370ནང་ཁུ་དེ་དབང་ཆ་ཡོད་དེ་ནོག། ཇམ་མུ་ཁ་ཆུལ་ལི་ནང་ཁུ་ག་རྒྱ་གར་ནེ་ཅི་ང་ཏང་ འཆར་གཞི་སོ་མའི་གླིང་ཡ་ཅིག་ནང་དེའོ་ནན་ནང་མ་ནན་ནང་ཁོ་རང་ཐད་པའི་རང་ཡོད་ཀྱག་ལེ། ནན་ནང་ཁོ་རང་ཐད་མ་ནན་ནང་ཁོ་རང་ཐད་ཟེར་མཁན་པོ་ང་ཏང་དེ་ན་ཡོད་དེ་ནོག་ལེ། ད་དེ་ཟ་ན་ང་ཏང་བསྒྱུར་བྱ་ཅོ་ཟ་ན་པན་ཅ་ཡ་ཏི་རཱཇ་པོ་རྒྱ་གར་གང་པོའི་ནང་ང་ཏང་ཀྲམ་ཟ་ན་ལ་ཇམ་མུ་ཁ་ཆུ་ལེ་གང་ཀྲམ་ཟ་ན་ཁོ་ནི་མ་ནན་ཀྱག་ལེ། ཅི་ཟེར་ན་ཇམ་མུ་ཁ་ཆུ་ལེ་ན་པན་ཅ་ཡ་ཏི་རཱཇ་པོ་ཁྱོངས་བཏང་ན་དེ་ནི་ཁ་ཐོག་ག་ཡོད་ཀ་ནི་དེ་ནི་གཞུང་པ་ཚང་མའི་དབང་ཆ་ཉུང་ཆ་འདུག་བསམ་སྟེ་ད་དེ་ནང་ཁོ་ལོ་ལྔ་ལྔའི་ནང་དེ་ན་སར་པན་ཆ་ཡང་བདམ་དགོས། ལོ་ལྔའི་ནང་དེ་ན་བློག་ཌི་ཝེ་ལོབ་མེན་ཊ་ཀའུན་སིལ་ལི་ཅེར་མེན་པའང་བདམ་དགོས། དེ་ནི་ལོ་ལྔ་ལྔའི་ནང་དེ་ན་ཟི་ལ་པ་རི་ཤད་དང་བདམ་དགོས། དེ་ཚང་མའི་དབང་ཆ་ཚང་མ་ཡོག་ག་ལེབ་པ་ཅིག་ནང་ཡར་རྒྱས་པོ་ཡོག་ག་མ་ཆ་ཅེ་ནོག་ལེ། པེ་ནེ་ཡོག་ག་མ་ཀྲམ་ཅེ་ཆ་ཅེ་ནོག་ལེ། ཅི་ཚང་མའི་འཆར་གཞི་ཡོག་ནི་མ་ལྡེ་མོ་ཅོས་ཏེ་སོང་ཙང་ཁ་ཐོག་ག་དབང་ཆ་མེད་མཁན་ཆ་འདུག་བསམ་སྟེ། དེ་ཀ་ནང་མ་ཨར་ཊི་ཀལ་370བོ་ཁོ་ནས་ཀུ་ལིག་ཙོགས་ཅོས་ཏེ་ནང་དེའོ་མ་ཕུད་ད་བོར་ཏེ་ནོག་ལེ། ད་ང་ཏང་ཨར་ཊི་ཀལ་370བོ་འཐེན་ཏེ་སྟིང་ནས་ཡང་མ་འཐེན་ན་སང་ང་ལ་ངས་ཞུ་ཅེ་རང་ཡིན་ན་ང་ཏང་ལ་དྭགས་ལ་ང་ཏང་ཡུ་ཊི་ཐོབ་པའི་སང་སྔུན་ལ་ང་ཏང་ཇམ་མུ་ཁ་ཆུ་ལེ་ག་ཝར་ནར་སཏྱ་པཱལ་མ་ལིག་སྐུ་མདུན་བཞུགས་ཏེ་ནོག་པ། ཁོང་ལ་ཁོང་ནས་དུས་ཁོ་རང་ནང་ཁུག་ག་བློག་ཌི་ཝེ་ལོབ་མེན་ཊ་ཀའུན་སིལ་ལེ་ང་ཏང་འདེམས་ཁོ་སང་སོང་། ཁོ་ནས་དུས་སི་ནང་ཁུག་ག་པན་ཅ་ཡད་ཧལ་ཀེ་འདེམས་ཁོ་སྤང་སོང་། ཨར་ཊི་ཀལ་370མ་འཐེན་ན་པིན་ལ། བྱས་ཙང་རྒྱ་གཞུང་ནས་ཁོ་ན་ཞུ་བ་དེའོ་ལེབ་ཏེ་ནོག་པ་ཀི་ཐག་ཆོད་དེ་ཨི་བསྒྱུར་བྱ་73ནང་ 74གཉིས་ཀ་ཡོད་ཐག་ཆོད་དེ་ཇམ་མུ་ཁ་ཆུ་ལ་དྭགས་ཚང་ཀེ་ན་ཡོད་ཀྲོམ་ཟེར་ཏེ་ནོག། ད་ལྟ་དག་ས་དེའོ་པད་ལ་ཨར་ཊི་ཀལ་370ཡང་མེད་མཁན་སོང་སྟེ་ནོག། ད་ཡོད་མ་ནེ་ལོ་ཧྲང་ཧྲང་ལ་མ་ནེ་ཐག་ཆོད་དེ་ཡོད་འདེམས་ཁོ་ཆ་ཅེ་ནོག་ལེ། ད་དེ་ནས་མ་ཀ་ལེ་མོལ་ཅེས་ལ་མ་ལ་མོ་ཞིག་ཙོགས་ཤིག་ཡང་ང་ཏི་ལེ་ན་པན་ཅ་ཡ་ཏི་རཱཇ་པོ་མ་ལྡེ་མོ་ཞ་འགྲུལ་ཅེས་སེ་ཟུག་ཤིག་ང་ཏང་ཐོབ་ཅེས་ནོག་ཧ་ལ་ལེ། ཡིན་ནོག་ནོག་ཡིན། དེ་ཐག་ཆོད་ནོག། དེ་ནས་ཀ་ལེ་ཡང་ཨི་ཀ་མ་སལ་པོ་ཅོས་ཏེ་མོལ་ན་ལེ་ཀ་བློག་ཌི་ཝེ་ལོབ་མེན་ཊ་ཀའུན་སིལ་བོ་ཁེ་ཏེ་ནང་ཅི་ནོག་ཀ་ལེ་དེའོ་ང་ཏང་མི་མང་སུ་ལ་མ་ལྡེ་མོ་ཅོས་ཏེ་ཙིག་ཤིག་མོལ་ན། ང་ཏང་ལེ་ཁྲོམ་ལེ་རྫོང་སི་ནང་ཁུག་ག་དེ་ནས་བློག་16ཡོད་དེ་ནོག་ལེ། བློག་16ག་དེ་ནས་བི་ཌི་ཨོ་ཡང་16ཡོད་དེ་ནོག་ལེ། བློག་ཌི་ཝེ་ལོབ་མེན་ཊ་ཀའུན་སིལ་བོ་བློག་རེ་རེ་ཀ་ང་ཏང་གོ་མེན་རེ་རེ་བདམས་ཏེ་ནོག་ལེ། ང་ལ་ང་ཏང་གོ་མེན་པོ་རང་སྐྱོང་ཚོགས་པ་མ་ནེ་མེད་དེ་ནོག་ལེ། ད་རང་སྐྱོང་ཚོགས་པ་ན་མཉམ་པོ་མཉམ་པོ་བློག་རེ་རེ་ཀ་གོ་མེན་བདམས་ཏེ་ནོག། ཡང་ཡུལ་རེ་རེ་ཀ་ང་ཏང་སར་པན་རེ་རེ་ཡོད་ན་ཡུལ་རེ་རེ་ཀ་ང་ཏང་གོ་མེན་བདམས་ཏེ་ནོག་ལེ། ཡུལ་ལེ་གོ་མེན་པོ་ང་ཏང་ཡུལ་གཅིག་གཅིག་གོ་མེན་པོ་པན་ཅ་ཡད་ཧལ་ཀ་བོ་ཡུལ་ལེ་གོ་མེན་ཡིན་ནོག་ལེ། འོ་ན་ཙོགས་ལ་བློག་ཌི་ཝེ་ལོབ་མེན་ཊ་ཀའུན་སིལ་བོ་བློག་གི་གོ་མེན་ཡིན་ནོག་ལེ། ད་དེ་བློག་ཌི་ཝེ་ལོབ་མེན་ཊ་ཀའུན་སིལ་ལི་ནང་ཁུག་བློག་ཌི་ཝེ་ལོབ་མེན་ཊ་ཀའུན་སིལ་ལི་ནང་ཁུག་བློག་གཅིག་གཅིག་ནང་ཁུག་ག་ཙམ་ཅིག་པན་ཅ་ཡད་ཡོད་ཧལ་ཀ་ཡོད། ཡང་པན་ཅ་ཡད་ཧལ་ཀའི་ནང་ཁུག་ཅི་ཅི་འབྲེལ་འདུག། ཡང་པན་ཅ་ཡད་ནང་པན་ཅ་ཡད་ནང་འཛིང་མི་རུག་ག་འཛིང་མོ་མི་རུག་ག་ཡར་རྒྱས་སི་འཆར་གཞི་བརྒྱུད་དེ། ཡང་པན་ཅ་ཡད་ནང་པན་ཅ་ཡད་མི་འགྲིག་ཅེས་ཆ་མི་རུག་ག་ཙམ་ཅིག་ང་ཏང་ཁ་ཐོག་ནས་རང་སྐྱོང་ཚོགས་པའི་ང་ཏང་ཙམ་ཅིག་འཆར་གཞི་ལྡིངས་ཏེ་ཡོད། དེའོ་པན་ཅ་ཡད་རེ་རེ་འཕྲོད་དེ་འདུག་ག་འདྲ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 ། ཡང་པན་ཅ་ཡད་བློག་ཌི་ཝེ་ལོབ་མེན་ཊ་ཀའུན་སིལ་ཁོ་རང་འགྲོ་སོང་ཅིག་སོ་སོ་ལེབ་བ་ནོག་ལེ། དེའོ་ཁྱེར་ཏེ་ནང་བློག་ཌི་ཝེ་ལོབ་མེན་ཊ་ཀའུན་སིལ་བརྒྱུད་དེ་དེའོ་ང་ཏང་ཨ་ཀ་མི་ཊིང་ཅོས་ཏེ་དེ་ནས་དེའོ་ལོ་གཅིག་ཁི་ཁོ་ར་ཀ་ཟུག་ཕབ་ཅན་དེ་མི་ཊིང་ཚང་མ་ཡར་རྒྱས་སི་འཆར་གཞི་བློག་ཌི་ཝེ་ལོབ་མེན་ཊ་ཀའུན་སིལ་བརྒྱུད་དེ་ཅོ་ནོག་ལེ། ད་ས་ལ་ངེ་ན་ངེ་ལྡེ་མིག་ཅོས་ཏེ་ཞུན་བསམ་ན་སར་པན་ནང་ང་ཏང་ཟི་ལ་པ་རི་ཤད་དེ་བར་བོ་བློག་ཌི་ཝེ་ལོབ་མེན་ཊ་ཀའུན་སིལ་ནོག་ལེ། གའུ་ནང་ང་ཏང་སྒམ་ཡུལ་བོ་ནང་དེ་ནས་ལེ་རྫོང་སེ་ང་ཏང་གཞུང་བའི་ནང་ཁོ་ཡང་གཞུང་ཅིག་ཡོད་དེ་ནོག་ལེ། དེའོ་བློག་ཌི་ཝེ་ལོབ་མེན་ཊ་ཀའུན་སིལ་ནོག། དེ་ནས་ཀ་ལེ་རྟིང་མཇུག་པའི་ཀ་ང་ཏི་ཨིའུ་ཏི་ན་ཧ་ལ་ཀ་ལེ་ཀ་ང་ཏང་རྒྱ་གར་གཞུང་ངི་སྐིམས་གུན་ལ་དྭགས་སི་ཕི་ཡ་ཀ་ཟུག་ཀ་ཟུག་ཞིག་ཡོད་ཀྱག་ཧ་ལ་ཀ་ཟུག་ཕན་ཐོགས་ཤིག་ཐོབ་ཅེས་ཡོད་ཀྱག། དེ་ནས་དེའོ་མི་མང་ལ་ཙིག་སལ་པོ་ཅོས་ཏེ་མོལ་ན། རྒྱ་གར་གཞུང་ནས་ང་ཏང་དག་ས་མ་སྐིམས་མ་མང་པོ་ཡོད་དེ་ནོག་ལེ། དག་ས་ང་ཏང་ Mission Organic Development Initiative ཟེར་ཅིག་ང་ཏང་ས་ཞིང་བད་གད་དེ་ནང་ཁོ་མ་མང་པོ་ཡོད་དེ་ནོག། དེ་ན་ཙོགས་ལ་དང་ངེ་ཐུབ་ང་ཏང་གོལ་ཌན་ཀར་ཌ་ཡོད་དེ་ནོག། འཆར་གཞི་ད་མ་མང་པོ་ཡོད་དེ་ནོག་རྒྱ་གར་གཞུང་ཡ་ལེ། དེ་འཆར་གཞི་ཚང་མ་འདྲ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 ་ཐོབ་ཅེས་སི་ཕི་ཡ་འདྲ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 ་མ་ཐོབ་པ་ལུས་ས་ནོག། དེ་དེ་ཟ་ན་མ་ཐོབ་པ་ལུས་ས་ནོག། ནམ་ཚུགས་པ་ང་ཏང་པ་ཏག་ཚུགས་པ་ང་ཏང་གཞུང་བོ་བདམས་ཏེ་མེད་ན་བརྟན་པོ་ན་མཉམ་པོ་ཀ་ཟུག་ཡ་ཞུ་ན་ང་ལ་ང་ཏང་རྒྱ་གར་གཞུང་ནང་ཁོ་ཡོད་ཟ་ན་སར་པན་པོ་གའུ་ནང་ཁོ་མེད་ཟ་ན་ཅི་ཟ་ན་ལམ་པོ་ངིས་མ་ནེ་དམ་ཀོས་པོ་སོང་མ་སོང་ཏོ། དེ་ཟ་ན་འཕྲོད་ཅེས་པོ་ཁག་པོ་ཆ་དོ་ལེ། དེ་རིང་རྒྱ་གར་གཞུང་ནང་ཁོ་མ་ནེ་སྐིམ་སོ་མ་མང་པོ་ཡོད་དེ་ནོག། ང་ཏང་ Pradhan Mantri Employment Guarantee ཟ་ཙོགས་ཅི་ཚང་མ་འཆར་གཞི་ནོག་པ། དེ་འཆར་གཞི་ཚང་མ་འཕྲོད་བཅུག་ཅེས་སི་ཕི་ཡ་དེ་ནི་ང་ཏང་ཐག་ཆོད་དེ་ང་ཏང་པན་ཅ་ཡད་ནང་གཅིག་མུ་ནི་སི་པལ་ནང་གཉིས། བློག་ཌི་ཝེ་ལོབ་མེན་ཊ་ཀའུན་སིལ་ནང་གསུམ། དེ་ནི་རང་སྐྱོང་ཚོགས་པ་ནང་བཞི། དེ་ཡང་ཉམ་པོ་ཉམ་པོ་ང་ཏང་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནང་ཡོད་དེ་ནོག། དེ་ཚང་མ་བརྒྱུད་དེ་དེ་ནི་རྒྱ་གར་རི་ཙམ་ཅིག་ང་ཏང་སྐིམ་སོ་དེའོ་འཕྲོད་བཅུག་ཅེས་ལ་མ་ལ་མོ་ཆ་ཅེས་ཙོགས་ཤིག་ང་ཚོར། ཐུགས་རྗེ་ཆེ་ཀ་ལེ། ང་ཞེ་ཌིག་རི་མེ་ན་སྐྱོད་ཅེས་ལ། དེ་ནས་ང་ཞེ་ཡུ་རེ་བ་ཅོན་མི་མང་ལ་ཀ་ལེ་མོལ་མཁན་བོ་མ་ལྡེ་མོ་ཅོས་ཏེ་ཧ་གོ་སྟེ་ཡོད་འགྲོ། སྟིང་ཞིན་ང་ཞ་ཡང་ཌིག་རིམ་ཅིག་ཁུ་ཏེ་ངེ་ཞེ་དུན་ལ་མཇལ་ཡིན། དེ་ཚོགས་ཏེ་དགོངས་པ་སལ་ལ་མཛད། ཇུ་ལེ། ཇུ་ལེ།